ມາແລ້ວເອົາເຂົ້າມາ ເພາະວ່າເຂົ້າມັນຊິເບິດແລ້ວ ອັນນັ້ນແຫຼະມາຄຸມໄວ້ ໂອ້ຍເນາະ ມັນແຫ້ງໄປແລ້ວນີ້ ຝົນຕົກ ຝົນຕົກ ຝົນມັນຊິໄດ້ຕົກ ຊ່ວງຍາມແລງນະພີ່ນ້ອງ ວ້າວ ເດີກໍໄດ້ ເອົາຫຼອກກັນແຫຼະນ້ອງໆນີ້ກໍໄດ້ ວ່າແລ້ວ ໂອ້ຍເນາະ ຄ່ອຍໆ ໂອ້ ຄ່ອຍໆ ຄ່ອຍໆ ໂອເຄ ໂອເຄ ຈິກໆໄວ້ຫັ້ນກໍໄດ້ລະ ເງິນກັນອີກບໍ່? ບໍ່ມີເງິນນະ ອ້າວ ຄືບໍ່ເອົາເດ ເພາະເຮົາດັງໄຟ ຄັນດັງໄຟບໍ່ ເຮົາພະນັນກັນ ຄັນເຮົາດັງໄຟບໍ່ຕິດ ແລ້ວເຮົາໃຫ້ລາວ 10,000 ແລ້ວເຮົາດັງໄຟຕິດ ແລ້ວເຮົາໃຫ້ລາວ 10,000 ໄດ້ບໍ່? ໄດ້ ໂອ້ ເນາະ ລູບແຕ່ກົ້ນເຂົາ ໄປລູບກົ້ນໄວ້ບາດນີ້ ຫຼາຍເດ້ລົດສາຍທາງ ແລ້ວເອົາບ່ອນກ່ຽວເຂົ້າເອົາໄວ້ແລ້ວ ໂອ້ ລົດໃຫຍ່ ສົມມຸດເຈົ້າຂາຍເຄື່ອງ ອັນ ໝີ່ເຈົ້ານີ້ຫໍ່ລະ 5,000 ອ້າຍເອົາໃບແສນມາໃຫ້ ເຈົ້າຊິທອນອ້າຍເທົ່າໃດ? ໝີ່ຫໍ່ພັນ ເອົາສອງຫໍ່ຊ່ວຍຖືກຢູ່ ເອົາຫໍ່ດຽວ ຫໍ່ລະ 5,000 ເອົາໃບແສນໃຫ້ ເຈົ້າຊິທອນໃຫ້ອ້າຍເທົ່າໃດ? ອ້າຍມາຊື້ໝີ່ນຳເຈົ້ານີ້ ເຮົາຄືບໍ່ເອົາຄວາມຊື້ຊີ້ນໝູມາເຮັດໝູກະທະກິນໂລດນະ ຢາກບໍ່? ນີ້ເອົາໄວ້ເຮົາລະເຮັດ ເລີຍ ກໍຈັບເອົາແສນໃຫ້ເຮົາ 10,000 ເອົາແສນໃຫ້ 10,000 ແລ້ວກໍພະນັນຈັບເອົາຍາວກໍ 10,000 ເຈົ້າໄດ້ 30 ແລ້ວບັດນີ້ ເອົານີ້ອ້າຍໄວ້ໃຫ້ເດີ 50,000 ເອົາໄວ້ຊື້ກິນເດີ ບັກນີ້ມີແລ້ວ ບັກຫຳນ້ອຍນີ້. ໄປວິ່ງ ເບິ່ງນະຫຳເດີ ເບິ່ງຄ່ອຍໆແລ່ນເດີ ງູງຽວແຂ້ວກະປອມ ວ້າຍ ຫຼອກກັນແລ້ວບັດນີ້ ມັນຊິຢ້ານຍ້ອນແບບນີ້ແຫຼະ ພະເຈົ້ານະ. ເອົາ ພີ່ນ້ອງເອີຍ ບັນຍາກາດ ເອົາອີກແລ້ວ ອ້າຍຂົນລຸກອີກແລ້ວ ບັນຍາກາດຊ່ວງຍາມແລງ ຍາມມື້ຄ່ຳ ບ່າວລີກໍຍັງຢູ່ເປັນໝູ່ນ້ອງໆເພິ່ນກ່ອນ ມາເບິ່ງຄວາມລຽບຮ້ອຍຂອງການມ້ຽນເຂົ້າມ້ຽນນ້ຳ ເພາະວ່າບ່າວຍາວກັບນ້ອງນິວກໍອອກເມືອແລ້ວ ຍັງເຫຼືອແຕ່ບ່າວລີ ພີ່ນ້ອງເອີຍ ເພາະວ່າພໍ່ຊ່າງກໍບໍ່ມາມື້ນີ້ກໍໄດ້ ແລ້ວກໍຢ້ານມື້ອື່ນພຸ້ນແຫຼະ ເພາະວ່າຢ້ານມັນຄ່ຳແຫຼະ ກໍພານ້ອງໆເພິ່ນມາຄຸມເຂົ້າຄຸມນ້ຳໄວ້ກ່ອນ ຊ່ວງແລງໆ ພີ່ນ້ອງເອີຍ ບັນຍາກາດ ມີປາບໍ່? ມັນໄຟຕົກນະ ມີການ ມັນບໍ່ຕາຍບໍ່? ຫາມນ້ຳກໍຂຸ່ນຊັບ ບໍ່ຕາຍ ປ່ອຍມັນໄປໃຊ້ກະບາບມັນ ປ່ອຍລົງໜອງສະບາຍ ນີ້ ນີ້ ເຮີ້ຍ ປານີ້ເດ້ ໂອ້ ປາ ກໍວ່າເກືອມັນຢູ່ ມັນບໍ່ຕາຍເໝືອນກັນ ຫອຍນີ້ກໍຍັງບໍ່ຕາຍບໍ່? ໂດຍ ຈີ່ຄັກແດ່ ຈີ່ຫອຍ ໃຊ່ບໍ່ ສາຍຟ້າ ເພງຈີ່ຫອຍປະ ແຕ່ອັນນີ້ກໍຊິແຫ້ງແລ້ວນີ້ ມີຫອຍນຳແລ້ວນີ້ກໍໄດ້ນີ້ ຍັງຈັກ ເຂົ້າຄືຄົນແລ້ວເວີຍນະ ຍັງບໍ່ໄດ້ເບິດຈັກນີ້ ໄປເບິ່ງໂລດຫັ້ນນະ ໄປ ອ້າວ ແລ້ວໂອ້ນະ ຂອງຂ້ອຍມັດ ຂອງມັດ ເອົາມາໂຮມໆໄວ້ ໄຮ່ນີ້ໃຫ້ມັນແລ້ວເບິດໄຮ່ຊະ ອ້າວ ຄົນລະໄດ໋ ຄົນຍາມໃດບັກຄຳ ເພິ່ນຈ້ອງບ່າວນິວ ເກັບໄວ້ໃຫ້ເພິ່ນແດ່ເດີ ລືມແລ້ວເດ້ຫາ ດຶງອອກມາແລ້ວເອົາເຂົ້າມາ ເພາະວ່າເຂົ້າມັນຊິເບິດແລ້ວ ອັນນັ້ນແຫຼະມາຄຸມໄວ້ ໂອ້ຍເນາະ ມັນແຫ້ງໄປແລ້ວນີ້ ຝົນຕົກ ຝົນຕົກ ຝົນມັນຊິໄດ້ຕົກ ຍັງເຫັນແລ້ວ ເຫັນແລ້ວ ໂອເຄ ຂົນມາ ບັນຍາກາດຊ່ວງຍາມແລງນະພີ່ນ້ອງ ວ້າວ ເດີກໍໄດ້ ເອົາຫຼອກກັນແຫຼະນ້ອງໆນີ້ກໍໄດ້ ມັນຊິບໍ່ລົ້ມບໍ່ອ້າຍວະ ໄດ້ຢູ່ບໍ່? ເບິ່ງຄ່ອຍໆເດີ ເຈົ້າຈະຄ່ອຍໆ ຢ້ານເຂົ້າລົ້ນປະເດັນນະ ບໍ່ແມ່ນຫຍັງດອກ ຢ່າໄປຢຽບເຂົ້າເດີ ຄຸມໄດ້ຢູ່ບໍ່ເຮີ້ຍ? ໄດ້ ຕຽງນ້ອຍໂພດ ຮະ? ແມ່ນບໍ່? ເບິ່ງຄັກໆດູ ຍັງໄປທາງຊົນພຸ້ນ ນີ້ ມີໂຕແຮ່ ມີຫົວງອກບໍ່? ມາເລີຍທ່າ ແລ້ວໂຜຂຶ້ນມາໄດ້ກ່ອນ ມາແລ້ວ ໂອ້ຍເນາະ ເບິດຄັກແລ້ວບໍ່? ເບິ່ງຄັກແລ້ວບໍ່? ໄປຕົກ ເບິດຄັກແລ້ວບໍ່? ວ່າມັນຍັງເຫຼືອ ມັນເຫຼືອ ພອນນ້ຳຫັ້ນເອົາມາແລ້ວບໍ່? ວ່າໃຫ້ມັນລຽບຮ້ອຍ ເອົາ ຄຸມ ຄຸມ ຫຳ ຄຸມ ຄຸມ ຄຸມ. ໃຜຊິເຖິງບັດນີ້? ປໍ ເຂົ້າເຮົາສູງໂພດ. ຄັນຊິບໍ່ຄຸມກໍຢ້ານຝົນຕົກບາດແລງນີ້. ນ້ອງໄຟ ແກ້ໃນກອງຕຽງນະ. ຮະ? ແກ້ລູກເສືອໃນກອງຕຽງນະ. ເຈົ້າໄປຝັ່ງນັ້ນຫຳ ໄປ. ມາ ໄຂ່ມັນຍັງໄງ ເອີຍ ເອົາ ປີ້ນເຮີ້ຍ ສ່ຳນີ້ ພາກັນອາບນ້ຳເລີຍ ບໍ່ໄດ້ອາບນ້ຳຊ້ຳເບິ່ງຊົງນີ້. ອາເກີຍ ລຸກມາຕອນກາງຄືນເອົາ. ຊ່ວຍ ກາງຄືນນີ້ແຮງແລ້ວ. ຕອນດຶກມັນຍັງຮ້ອນນະ ຕອນດຶກ. ຜູ້ໃດຊິອາບໄດ້ຍາມມັນດຶກ? ມື້ຜູ້ຊ່າງຢູ່ເຮົາກະເຢັນດີ. ຄ່ອຍໆ ຄ່ອຍໆ. ເອົາປະແມວເຈົ້ານະ ໄປຫັ້ນໄປກ່ອນ. ແກ້ແລ້ວເບິດເລີຍເດ້. ຄຸມໄດ້ບໍ່? ຮອດບໍ່? ວິດບໍ່? ເບິ່ງອ້າຍຊິຈັບຊ່ອຍ. ໃສ່ຜ້າຈະເຍືອງໄຟເດ້ ເຍືອງໄຟອ້າຍນີ້ ເຍືອງຂຶ້ນໄປ. ອ້າວ ໄປຊື້ໃໝ່ບໍ່ນີ້? ເອີ ມີໂຄມ ອ້າຍບໍ່ໄດ້ຄ່ອຍໃຊ້ຕົວນີ້ ອີກອັນໜຶ່ງລືມເອົາມາ. ເອີ ເກີມ ດຽວໆ ຄືກັນ ມັນຄືແຈກບໍ່? ໂອເຄ ໂອເຄ. ມັນສູງໂພດນະ. ເອີ ໂອເຄ ມັນສູງ. ເປີດໄດ້ບໍ່? ຢ່າມັນຂວ້ຳ ໄປຈັບນີ້ຊ່ອຍອ້າຍໄປ ຈັບຊ່ອຍອ້າຍໄປ. ຈັບອັນໃດ? ດຽວຈັບພັງ ຈິກ ຈິກ ຈິກເຂົ້າ ທີ່ພັງພີ້ມັນບໍ່ເຈັບຫຳ ທີ່ພັງພີ້ ດຶງໆ ໃຫ້ມັນກວມນະ. ເອີ ຄ່ອຍໆ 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 ໂອ້ ຄ່ອຍໆ ຄ່ອຍໆ ໂອເຄ ໂອເຄ ຈິກໆ ໄວ້ຫັ້ນກໍໄດ້ລະ. ຍັງຍາວ ຍາວຢູ່ ຍາວຢູ່ ດຶງໄດ້ເລີຍ ດຶງໄປ. ເອີ ຍັງຍາວ ຍາວຫຼາຍ. ໂອເຄ ຍາວຢູ່ ພີ້ເດ້ ວິດຢູ່ບໍ່ນີ້? ພີ້ເອົາກ່ຽວໆ ໄປນີ້ ຄຸມໆ ໄປ. ນີ້ ໄດ້ຢູ່ດອກ ຫົວມັນຊິຊື້ອັນນີ້. ດຶງໆ ພີ້ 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 ຄຸມ ດຶງຕົວນີ້ໄປ ມ່ວນໆ. ເອີ ອັງເກີມ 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 ເກີມລະບໍ່ ເຂົ້າໃຈບໍ່? ອັງເກີມນະກິນເຂົ້າບໍ່? ພາສາຫວຽດ ພາສາຫວຽດ. ເອີ ບໍ່ແມ່ນພໍເດ້. ຢືນເອົາບັດນີ້. ເອີ ທົບມາ ໂອເຄ ຮູ້ເລື່ອງ ຮູ້ເລື່ອງ. ເຕັງນີ້ ຕອກຈະມີຊ່ຳນີ້ບໍ່? ເຮືອນນີ້ກໍມີ. ເອີ ໂອເຄ ຢ່າມັນບໍ່ພໍເຂົ້າເນາະ. ເງິນຕົວເຈົ້າໃຫ້ທີ່ວ່າເມື່ອວານ 50. ຊື້ຕອກບໍ່ພໍ ບໍ່ ບໍ່ພໍ 20 ພັນ. ເງິນນາຍໃຫ້ຄືນນີ້ ເອົາໄປຊື້ຕອກບາດນີ້. ເອີ ຕອກໝົດ. ເອີ ກະພໍດີໃຫ້ລຸງໄປຊື້ນະ ຊື້ມາໃຫ້ຕອກມັນຫຼຸດ ຕົວຜູກນະ. ບໍ່ຮະ ມຶງດຶງບໍ່ຢູ່ລະ? ບໍ່ ແປກແທ້ວະ. ເອີ ອັງເກີມ ເອົາແຍງມາລະຈ່າຍຄ່າຫຍິບ 80. ຍັງບໍ່ໄດ້ຄືນເງິນລາວບໍ່? ເອີ ໄປເດີ ອ້າຍຊິເອົາໃຫ້ດອກ. ເປັນຫຍັງ? ຢາກບໍ່ຢູ່ໃຊ່ປະ? ປິດໄວ້ຊ່ຳນີ້ແລ້ວບາດນີ້ ມີແຕ່ເຮົາ ບໍ່ມີແນວແກ້ວະ. ໂອ້ຍ ຈັບມືເຮົາໄດ້ ສະລິງເລີຍເອີຍ ຈັບມືອັນໜ້ອຍ. ເປີດຊອງເບິ່ງກ່ອນ ມາ. ຕົວນັ້ນເດ້ ເຕັງໄວ້ແລ້ວບໍ່? ເອົານ້ຳມາເຕັງໄວ້ ດິນມາເຕັງໄວ້. ໂອ້ຍເນາະ ປານເຈົ້າຊິຢ້ານ. ເຮີ້ຍ ເຮີ້ຍ ເລັວໆໆ ມັນມາຫຼອກອ້າຍນະ. ຕາຍ ເມືອຜູ້ດຽວເລີຍຊິຢ້ານເນາະເລີຍ. ບໍ່ຢ້ານດອກ ຢ້ານຊິມີ ເອີຍ ແມ່ ຫຼອກກັນແຫຼະ. ເອີຍ ບັນຍາກາດຍາມເຢັນ ພີ່ນ້ອງເອີຍ ຢູ່ກັບສອງອ້າຍນ້ອງເພິ່ນ ພາກັນມາຄຸມ ຄຸມເຂົ້າຄຸມນ້ຳໄວ້ ແລ້ວກະມື້ອື່ນຫັ້ນແຫຼະ ຊ່າງເພິ່ນຊິມາດຳເນີນການຊຸດນີ້ຕໍ່. ມື້ອື່ນເຊົ້າພຸ້ນລະຫຳໄປ ເພິ່ນຊິຂຶ້ນມາ. ມັນກະເທີນແລ້ວກະໄດ້. ແມ່ມີຖູນີ້ກະ ເຈົ້າຊື້ບໍ່? ລຸງລາວຊື້ໃຫ້. ນີ້ເດ້ 70,000 ກີບ. ໂດຍ ແຕ່ມັນເປັນຂວດໃຫຍ່ເລີຍ. ພໍຊື້ຢູ່ ເພື່ອເພິ່ນຊິຈັກໄດ້ ບໍ່ໄດ້ແມ່ນຂອງຂີ້ເດ້ນີ້. ໂດຍ. ເຖິງເຕີບ. ເປັນຊົ່ວໂມງ 2 ຊົ່ວໂມງ. ກວ່າອີກ 2 ຊົ່ວໂມງ. ໄດ້ບໍ່ 2 ຊົ່ວໂມງ? ກວ່າເປັນມື້. ເພື່ອເພິ່ນຊິຈັກໄດ້ ໄມ້ອີກ ໄປຕັດໄມ້ບໍ່ໄດ້ແມ່ນງ່າຍ. ໂດຍ. ໄມ້ກໍຄັບ ເກັບເຜົາໂລດຫາແມ່ ເພາະວ່າອ້າຍພາກັນກິນ ຍັງບໍ່ທັນຈູດຊ້ຳ. ແລ້ວວ່າຈັ່ງຊິມາທຳຄວາມສະອາດນຳຫຼັງວ່າ ຢູ່ກັນສາມຄົນຄືເກົ່າ ພີ່ນ້ອງເອີຍ. ເກັບເງິນໃຫ້ແມ່ຖູນະ. ມື້ຄືນຍັງນຳກັນສອງຄົນ ມື້ຄືນ ມື້ຄືນນີ້ສອງຄົນກັບບັກຫຳເພິ່ນ. ມື້ຄືນແຕ່ວ່າກັບພໍ່ພາເຂົາຫຼັບເລີຍ. ເຈົ້ານອນເລີຍ? ໂດຍ. ແມ່ນບໍ່? ແມ່ນ. ພໍດີເຈົ້າວ່າເອີ້ນພາໄປ ເຂົາກໍປິດໂທລະສັບ ເຂົາກໍດັບ ເຂົາກໍນອນເລີຍ. ບໍ່? ໂດຍ. ເອີ. ອ້າວ ເຂົາຢາກຫຼັບ. ໂອເຄ. ແຕ່ຕາມເຂົາຄືກັນ ເຂົາກ່ຽວເຂົ້າຊິແລ້ວຫຼືບໍ່? ຊິແລ້ວເລີຍ ຍັງຕາມເຂົາ. ໝູ່ເຈົ້ານະ ພີ່ມາເຜົາເຕົາໃສ່ເຕົາເຈົ້າໂລດໄດ໋. ຮະ? ເອົານັ່ງລົງຊະ ນັ່ງລົງ. ນີ້ຜ້າເກັບແມ່ ເກັບແມ່ຜ້າ. ບັນຍາກາດຊ່ວງແລງໆເດີພີ່ນ້ອງເດີ ຢູ່ກັບສາມອ້າຍນ້ອງ ສອງອ້າຍນ້ອງ. ບໍ່ນິວລາວຮ້າຍບໍ່ຍາວ ຮະ ຍາວກໍຮ້າຍບໍ່ນິວ. ເອີ. ຮ້າຍກັນເມືອນຳກັນ. ບໍ່ ຮ້າຍກັນ ຮ້າຍກັນເມືອນຳກັນຕິ. ບໍ່ໄດ້ຮ້າຍ ເພິ່ນເວົ້າຫຍອກກັນ. ລະວັງນະຈ໊ະ ເພິ່ນວ່າ ມີໄປທາງດີເດ້ ຫຳໄປ. ຮະ? ເຮົາກໍບໍ່ ເຮົາຍັງບໍ່ເຄີຍເຫັນຈັກເທື່ອ. ເຈົ້າບໍ່ຢ້ານ? ເຮົາກໍຢ້ານ. ຄັນວ່າເຈົ້າຢ້ານ ເຈົ້າຢູ່ຜູ້ດຽວບໍ່ໄດ້ດອກ. ອັນນີ້ມີຫຍັງຊິຫັກຄໍ? ເຮັດມານັ່ງນີ້ ມາຫັກຄໍຕົວເອງກ່ອນຊະ. ເຮັດມາພີ້ ໂຄມນີ້ ກໍເປັນຄືກັນ. ຈະມາເຮັດຫຍັງ? ຊິມານັ່ງກິນຢູ່ພີ້ ນັ່ງຫຼັງພີ້. ກ້ອງບໍ່ເຫັນ ມານັ່ງຄຸຍກັນຢູ່ພີ້. ກິນນ້ຳ ໄປເອົາເອງຈອກ. ນັ່ງລົງ ນັ່ງລົງ. ຍັງຢູ່ບໍ່ນ້ຳນັ້ນກໍໄດ້? ໂດຍ. ກ່ອນຍັງ ມັນຂ້າມ ເປັບຊີ. ເຈົ້າຫຍັບມາ ເຈົ້າຫຍັບມາໃຫ້ອ້າຍນັ່ງ ຫຍັບມານີ້ ຫຍັບມານີ້ ເອີ. ເອີ. ບໍ່ໃຊ່ແມງຄາມນະ. ສຽງແມງຄາມ ແມງຄາມມາແຕ່ໃສ? ມັນບໍ່ທະວີນະ. ອ່ະ ສະບາຍດີກ່ອນ ຍັງບໍ່ໄດ້ສະບາຍດີຊ້ຳເດ້ນີ້. ສະບາຍດີ. ສະບາຍດີເດີພີ່ນ້ອງເດີ ສະບາຍດີຍາມແລງໆເນາະ ເບິດສູ່ຄູ່ສູ່ຄົນ. ມື້ນີ້ກະມາຢູ່ນຳກັນ ຊ່ວງຍາມຄ່ຳຍາມແລງນີ້. ບໍ່ໄດ້ທຳຫວາ. ຫຼັງຄາຫ້ອງນ້ຳບໍ່? ຫຼັງຄາຫ້ອງນ້ຳ. ເວົ້າໄປເລີຍ. ເຈັບ ມີການຈ້າງເງິນກັນອີກບໍ່? ບໍ່ມີເງິນນະ. ອ້າວ ຄືແວວນີ້ ເພາະເຮົາດັງໄຟ ຄືດັງໄຟບໍ່ ເຮົາເວົ້າພະນັນກັນ ຄັນເຮົາດັງໄຟບໍ່ຕິດ ແລ້ວເຮົາໃຫ້ລາວ 10,000 ແລ້ວເຮົາດັງໄຟຕິດ ແລ້ວເຮົາໃຫ້ເຮົາ 10,000. ໄດ້ບໍ່? ໄດ້. ມີຫຍັງເກາະ? ພະນັນກັນຈຳລາວ ແຕ່ວ່າບໍ່ຕິດ ເຮົາບໍ່ຕິດ ແລ້ວພະນັນກັນບໍ່? ພະນັນກັນກັບໃຜຕອນໃດ? ຕອນເຈົ້າຢູ່ຕົ້ນຄໍຫັ້ນເດ້ ເຈົ້າບໍ່ແນວ. ພະນັນກັນວ່າ? ໂດຍ. ພະນັນກັນວ່າຫຍັງ? ແລະຕອນເຈົ້າຂຸດຂຸມແລ້ວບຸນທະວີຢູ່ນຳເຈົ້າ ແລະເວົ້າບໍ່ຍາວວ່າເຮົາບໍ່ຍາວນະຢູ່ຕຽງ ແລ້ວບອກໄປພາດັງໄຟພິງແນວຜ່ານພື້ນແລ້ວວ່າ ຕອນອິດມັນບໍ່ຢາກຕິດໄປແລ້ວວ່າບໍ່ຕິດ ວ່າຕິດ ບໍ່ຕິດ ຕິດ ແລ້ວພະນັນກັນໄປ ພະນັນ ພະນັນເຮົາດັງຕິດແລ້ວເສຍເງິນໃຫ້ເຮົາ. ໃຫ້ເທົ່າໃດ? 10,000. 10,000. ໂດຍ. ເອີ ເຜົາໂລດ ເຜົາໂລດ. ມື້ຄືນຊິນັ່ງໃສມື້ນີ້ ອັນນັ້ນບໍ່ລີ? ຢູ່ພຸ້ນແຫຼະ ຢູ່ເຮືອນໃໝ່ ນີ້ມານັ່ງຢູ່ເຮືອນເກົ່າມື້ນີ້. ບັນຍາກາດລົມໜາວພີ່ນ້ອງເອີຍ ຖຽງນານ້ອຍຄອຍຜູ້ສາວ. ໃຜໄດ້ຊິເອົາເມຍກ່ອນກັນນີ້ເນາະ ສອງໜຸ່ມນີ້. ຝາກຫ້ອງແຮງຢູ່ບໍ່? ເຈົ້າເອົາໄປມາຜູ້ນີ້ໄປຈັກຊິໄດ້ເມຍກ່ອນອ້າຍອີກເບິ່ງ. ຈັກຜູ້ໃດຢູ່ໂປະມາຕອບໄວ້ໃຫ້. ຜູ້ສາວຈັກບໍ່? ໂອ້ ພາເອົາເມຍໄວໄດ້ເຮີ້ຍ ຫາລ້ຽງ ຫາລ້ຽງເຂົ້າກຸ້ມກ່ອນ. ເຂົາເວົ້າ ໂອ້ຍ ລາວເອົາໃຜຈັກແຫຼະ ຮູ້ເຂົາ ກໍຕອບເຂົາບໍ່ເລັວເລີຍ. ເຂົາແຊັດມາເຮົາບໍ່ຕອບ ເຮົາບໍ່ຮູ້ຈັກ. ເຮົາຍັງບໍ່ຢາກເຂົ້າເຮົາ. ຊິນອນຈັກໂມງລະ? ນອນເດິກ 1 ໂມງ. ເຮັດບໍ່ຢູ່ ນອນເດິກ ວ່າມັນເລ່ນຄລິບນະ ຈົນມັນຫັກ. 4-5 ໂມງພຸ້ນແຫຼະຫັ້ນເນາະ. ໂອ້ຍ 4-5 ໂມງ ເວົ້າໄປເລື້ອຍໆ ໂຕກໍໄດ້. 5 ໂມງເຊົ້າ. 9 ໂມງກໍແຈບເດ້. ບໍ່ແຈບ. 9 ໂມງກໍກ້ອງກ່ອນກໍຈູດຢູ່. ເມື່ອຄືນ ເມື່ອຄືນ. ອ່ານເປັນບໍ່ຊະເຈົ້າ? ບໍ່ ໄດ້ແຕ່ໜ້ອຍດຽວນະ. ໄດ້ແຕ່ໜ້ອຍດຽວ. ເພິ່ນວ່າຄິດເຖິງຕອນເປັນເດັກແບບນີ້ເລີຍ ບ່າວລີ ບ້ານນ້ອງເໝືອນໄມ່ມີກະຕິກນ້ຳແຂງໄວ້ໃສ່ກິນ ແລະ ສາດປູນັ່ງຕາມພື້ນ ເວລາບ່າວໆມາ. ແມ່ນຢູ່ ສາດບໍ່ມີ. ສາດມັນຂາດແລ້ວ. ເພິ່ນບອກ ອ້າວ ໄຫນໝູ່ພວກເຈົ້າຈະມາຊ່ວຍກ່ຽວຂ້າວ ໄມ່ເຫັນມີໃຄມາຊ່ວຍເລີຍ. ເພິ່ນເຂົ້າວຽກເພິ່ນ. ຕໍ່ ແລ້ວຕອນບຸນທະວີໄປຊ່ວຍເຂົາຍັງໄງນໍ ບ່າວລີ? ກໍຫຼາຍຢູ່ເດ້ພີ່ນ້ອງ ຖາມເລື່ອງໝູ່ໆເພິ່ນນີ້ກະ ຈອດຍ່ຽວ. ເຈົ້າເປັນບໍ່ຕະ ເຈົ້າບໍ່ນິ້ວ ເຈົ້າເປັນບໍ່ ບໍ່ຍາ ເຈົ້າບໍ່ນິ້ວ. ໝໍລາວຊິກັບມາຢູ່ຈັ່ງອີກ. ຢູ່ກິນດີ ເຫັນຕິ ໂອ້ຍ ນີ້ກໍດີ. ໃສ່ຫຍັງນ້ຳມັນນະ? ມັນຫອມ. ໄປຕົ້ມໝີ່ໄປ. ບໍ່. ເອົາມາຕົ້ມກິນບໍ່? ມີໄອ້ມີຢູ່ ເອົາບໍ່? ຫິວບໍ່ເຂົ້າ? ບໍ່ຫິວ. ວ້າຍ ບໍ່ເຊື່ອນະ ຢາກຢູ່. ບໍ່ໄດ້ກິນເຂົ້າເບິດມື້. ບໍ່ໄດ້ກິນເຂົ້າບໍ່? ກິນແຕ່ພວກໝໍນິວ. ກິນແຕ່ພ້ອມບ່າວນິວ ພ້ອມບ່າວລີຕິ. ພ້ອມໝໍນິວເນາະ. ຕົ້ມໝີ່ມື້ນີ້ແມ່ນແຫຼະ ກິນທີດຽວ. ອະໄລ ໃຜເຮີ້ຍ? ບໍ່. ເມົາຈັງເນາະ ແຕ່ວ່າຄົນເມົາຈັງເນາະ. ລູບແຕ່ກົ້ນເຂົາ ໄປລູບກົ້ນໄວ້ບາດນີ້. ຫົວເດ້ ເຂົາເຈົ້າມາຕາຍເລ່ນບໍ່ທັນໄດ້ເຮົາ ມີແຕ່ເດັກນ້ອຍແທ້ ຢ່າປາກ. ບໍ່ໄດ້ຊິບໍ່ທັນບໍ່. ໂອ້ ເຫັນວ່າອ້າຍອ້ວນກໍບໍ່ມີຫຍັງ ຄາວດຽວໄດ້ອ້າຍໄປ. ແມ່ນບໍ່? ຊິບອກໃຫ້. ດຽວເຮົາໄປໃຫ້ແປັບດຽວເລີຍ. ເອົາ ຕວດເຂົ້າປ່າແລ້ວເຮົາປ່າ. ເຮົາລີບເຂົ້າປ່າເຂົ້າ. ເຮົານີ້ກ້ວຍ ພວກເຮົາດົງບາດດຽວກາຍປຸ້ນ. ເບິ່ງເດ້ ເຮົາໄປສ້າງໂທລະສັບຢູ່ພຸ້ນແຫຼະ ຊູເພິ່ນແລ່ນກາຍປ່າ ເຮົາແພງອັນເຮົາເຮັດບາດດຽວກາຍປຸດ. ສະເລ່ນໂທລະສັບເຮັດ. ອອກກຳລັງໝູ່ຢູ່ເຮີ້ຍ ພຽງຂາວໆນີ້ນະ ກຳແດ່ຂະນອງນະຊຸ ດີໄປນອນນັບໄປສ້າງໂທລະສັບຕອນບ່າຍໂມງເດ້ ເຮົາກໍລະເອົາຜ້າຫົ່ມໄປນຳເຮີ້ຍ ເພິ່ນມາຕົວະເຮົາ ໂອ້ຍ ເຮົາປິດໄຟ ເຮົາໂດດກາຍກຳແພງ ກຸນໆໆໆ ວິ່ງໄປທັນເຮົາ ເພິ່ນຈະດຶງຜ້າຫົ່ມວຽກ ຕົວະເຮົາ ຕົວະເຮົາເຮັດແຫຼະ ໂຍ່ ກຳແພງຈ້ະ ແພງແຄ່ປານາງອັນນີ້ ຕົວມີຫູນາບັກຈັບອັນນັ້ນເດ້. ມອງທາງອອກຫັ້ນເດ້ ປະຕູໄມ້ອັນນັ້ນເດ້. ນັ້ນນະ ກະໂດດເລີຍ. ສຸມາຕົວໃດ? ກັບເຂົາບັກລອດນີ້ເດ້ ເຂົາບັກຕໍ່ ເຂົາບັກລອດ. ກະລອດ ລົດຫຼາຍເດ້ ລົດສາຍທາງ ແລ້ວເອົາບໍ່ກ່ຽວເຂົ້າເອົາໄວ້ແລ້ວ. ໂອ້ ລົດໃຫຍ່ ມັນຄືນບໍ່ຫຳ? ບໍ່ໝົດໃດ ບໍ່ໝົດຄືນດອກ ປະມານບ່າຍໂມງ ອັນນ່າ ບ່າຍໂມງຍັງມີຢູ່ 2 ໂມງ 3 ໂມງໄປ ແລ້ວກໍ 4 ໂມງ ເອີຍ ບໍ່ແມ່ນ 2 ໂມງຫາບ່າຍໂມງ 2 ໂມງກໍບໍ່ມີ ມີແຕ່ 4 ໂມງກັບ 5 ໂມງ ກໍນອນ 3 ໂມງກໍຍັງບໍ່ຢາກມີໃດ ເພິ່ນກໍບໍ່ໃຫ້ທ່ຽວແລ້ວເນາະ. ທ່ຽວກໍໄດ້ຄືກັນ ແຕ່ວ່າຍັງຢາກນອນຫັ້ນນະ ເຮົາກໍຢາກນອນແຫຼະ. ເອີຍ ຈົບ ເຮົາເມືອມານີ້ຕິ. ເງິນຮູ້ບໍ່ເງິນ? ໂອ້ຍ. ຢູ່. ຮູ້ຢູ່. ດອກເຜິ້ງນີ້. ຮະ? ດອກເຜິ້ງ. ຄັນສົມມຸດວ່າ ສົມມຸດເຈົ້າຂາຍເຄື່ອງ ອັນໝີ່ເຈົ້ານີ້ຫໍ່ລະ 5000 ອ້າຍເອົາໃບແສນມາໃຫ້ ເຈົ້າຊິທອນອ້າຍເທົ່າໃດ? ໝີ່ຫໍ່ພັນ. ເອົາສອງຫໍ່ຊ່ວຍຖືກຢູ່. ເອົາຫໍ່ດຽວ ຫໍ່ລະ 5000 ເອົາໃບແສນໃຫ້ ເຈົ້າຊິທອນໃຫ້ອ້າຍເທົ່າໃດ? ອ້າຍມາຊື້ໝີ່ນຳເຈົ້ານີ້. ງອກງອກເລີຍ. ໄລ່ເອົາເຮີ້ຍ. ໄລ່ເບິ່ງກ່ອນ ໃຈເຢັນໆ ທົດສອບກ່ອນພີ່ນ້ອງເອີຍ. ໃບແສນເດີເດີ. ເອົາໃບແສນເດີ ຢ່າພາບອກເດີບຸນທະວີ. ເອີ ຢ່າພາບອກ ບໍ່ພາບອກ. ເດີ ເງິນມຶງ 90 ມຶງຕື່ມໃສ່ 5000 ເຫຼືອມຶງຈັກພັນຊະ? ໂອ້. ເອົາ ສົມມຸດອ້າຍຊື້ສອງຫໍ່ ກໍເຫຼືອ 90 ຜ່ອນໄປ. ອ້າຍທອນໃຫ້ອ້າຍ 90. ໂດຍ. ເອີ ຖືກ ຖືກ. ສົມມຸດວ່າໝີ່ຫໍ່ລະ 3000. ເອົາ. ມີຫວຽດເດ້ ມີຫວຽດ ມີຫວຽດ. ເອົາຫໍ່ລະ 3000 ລະຫວາ? ໂດຍ. ອ້າຍຊື້ນຳເຈົ້າສອງຫໍ່ ເອົາໃບ 50 ໃຫ້ເຈົ້າ ເຈົ້າຊິທອນໃຫ້ອ້າຍເທົ່າໃດ? ເທົ່າໃດ? ໄລ່ເບິ່ງ. ເອົາໃບ 20 ກໍໄດ້ ເອົາໃບ 20 ທອນເທົ່າໃດ? ເອົາໃບ 10 ເດ້ ໃບ 10 ທອນເທົ່າໃດ? ງົງແລ້ວ. ແລ້ວບໍ່ລາວ່າຮູ້ເລີຍ. ນີ້ມັນຕ້ອງຮຽນ ຄັນບໍ່ເປັນ ຄັນບໍ່ຮຽນກໍໃຫ້ອ້າຍສອນນີ້ ໃຫ້ອ້າຍສອນຍາມວ່າງ ໆ. ໂອ້ ແຫມເດ້. ສົມມຸດປາກະປ໋ອງນີ້ ປ໋ອງລະ 10000 ຄັນເວົ້າຕົງໆນີ້ເພິ່ນງ່າຍ ພີ່ນ້ອງເອີຍ ປ໋ອງລະ 10000 ອ້າຍໄປຊື້ນຳເຈົ້ານີ້ ເອົາໃບ 50 ໃຫ້ນະ ອ້າຍຊື້ປ໋ອງໜຶ່ງ ເຈົ້າທອນອ້າຍເທົ່າໃດ? 40. ເອີ ທອນ 40 ພັດໄດ້. ສົມມຸດວ່າປາກະປ໋ອງນີ້ປ໋ອງລະ 8000 ເອົາຍາກເລີຍບາດ. ຍາກ. ເອີ ຊື້ຈັກປ໋ອງ? ຊື້ປ໋ອງດຽວ ເອົາໃບ 50 ໃຫ້ ທອນເທົ່າໃດ? ໂອ້ຍ ຍາກແລ້ວ. ຍາກ. ທອນ 42. ເອີ ຜູ້ອ້າຍນີ້ໄດ້ ຜູ້ອ້າຍນີ້ໄດ້ຢູ່. ຄວັນເດ້. ຈະບໍ່ພໍໃສ່ມັນແຫຼະ ມັນຄວັນ. ເຄີຍເຂົ້າຮຽນເທື່ອໜຶ່ງແລ້ວແມ່ນບໍ່? ເຄີຍເຂົ້າຮຽນ ແລະອອກ. ອັນຕອນແມ່ເຈົ້າຢູ່ ແມ່ບັງຄັບໃຫ້ຮຽນຢູ່ບໍ່? ແມ່ໃຫ້ເຂົ້າຢູ່ບໍ່ຜູ້ນີ້? ໂດຍ. ແມ່ຢາກໃຫ້ເຂົ້າຢູ່ແມ່ນບໍ່? ເອີ ແຕ່ວ່າອັນນີ້ນະ ໄຄແນ່ ຫາຍຫ່ວງແລ້ວ ອ່ານເປັນແລ້ວ ອ່ານໄດ້ຂຽນອອກ ແຕ່ວ່າບັກຫຳນີ້ຍັງອ່ານບໍ່ຢາກເປັນປານໃດ. ສົມມຸດວ່າຜູ້ສາວທັກມາ ນັ້ນມານີ້ກໍບໍ່ແລ້ວນະ ບໍ່ຈັກຊ້ຳນະ ນີ້ບັດໃຫຍ່ມານີ້. ເອົາ ບໍ່ເປັນ ເອົາກຳລັງຊື້ບໍ່. ແຕ່ໄຄຢູ່ດອກ ເພາະວ່າ ເອີ ເຮົາຄືບໍ່ເອົາຄວາມ ເອົາຊື້ຊີ້ນໝູມາເຮັດໝູກະທະກິນໂລດນະ. ຢາກບໍ່? ເອີ ນີ້ເອົາແລ້ວແຫຼະເຮັດ. ກິນສາມຄົນເຮົານີ້ບໍ່? ເອີ ນີ້ເນາະ. ລາວຮູ້ລາວຮ້າຍເດ້. ລາວບໍ່ຮ້າຍດອກ ມື້ໜ້າກໍຊື້ມັນສູ່ລາວກິນອີກ. ເນຍ. ຕະຫຼາດເຂົາປິດແລ້ວຊ່ຳນີ້. ຍັງ. ປິດທາງໃນ ຍັງບໍ່ໄດ້ປິດທາງນອກ. ດາດົງເຫັນນະຍັງຢູ່. ເບື້ອງໃນເຂົາປິດແລ້ວເນາະ ວາລີ. ແມ່ນ ທາງນອກນະຍັງຢູ່. ກະ 12 ໂມງເຂົາປິດທາງນອກນະ. ຮ້ານຂາຍໂທລະສັບປິດແລ້ວ. ກໍປິດແລ້ວໂມງເນາະ ປິດແຕ່ 6 ໂມງພຸ້ນ. ສະຫຼະອີໃສ່ຕະປໍເປັນຫຍັງ? ເປັນຫຍັງ? ອີ ໃສ່ຕະກໍເປັນຫຍັງ? ເອົາເງິນໄວ້ໃຫ້ຄືນນີ້ກໍໄປຊື້ຕອກວ່າຊັ້ນ ພີ່ນ້ອງເອີຍ. ເງິນເຮົາ ບໍ່ຕາໃຫ້ເຮົາແດ່ 10000. ມື້ນີ້ບໍ່? ໂດຍ. ເພິ່ນເອົາໃຫ້ 10000. ໂດຍ ແລ້ວກໍຈັບເອົາເຊັນໃຫ້ເຮົາ 10000. ມາເຊັນໃຫ້ 10000. ແລ້ວກໍພະນັນຈັບເບົາຍາວກໍ 10000. ເຈົ້າໄດ້ 30 ແລ້ວບັດນີ້. ໂອ້ ດີວ່າໄດ້ຫຼາຍອີ່ຫຼີນະ. ພະນັນກໍບໍ່ຍາວ ໄດ້ 10000. ເອີ ຝົນກໍລິນອີກແລ້ວນີ້ ພີ່ນ້ອງເອີຍ. ແຕ່ຊິເມືອປະເຈົ້າແລ້ວບາດນີ້ ມື້ອື່ນຈັ່ງເຈີກັນ. ລາວພະນັນ ເຮົາຕອນເຮົາບໍ່ຕິດ ເຮົາຕິດ. ເຮົາຢູ່ເຮືອນເຮົາ ເຮົາບໍ່ໄດ້ໄປໃສ. ເຮົາບໍ່ຕິດ ເຮົາບໍ່ຕິດ ນອນກັນ. ຈັກບໍ່ຍາວ. ຟັງອ້າຍຊິຖາມ 2 ບວກ 2 ເທົ່າໃດ? 2 ບວກ 2 ເປັນ 4. 4 ບວກ 4 4 ກັບ 4 ນີ້ມາໃສ່ກັນ ປະ ໜັກ ມຶງນິ້ວມື ເປັນເທົ່າໃດ? ເອີຍ ເປັນ 6. ວ້າຍ ໂນ ໄມ່ແຄ່ 3 ບວກ 3 ກໍເປັນ 6. ອຸ້ຍ ມັນຂາດໄປໃສ່ສອງນິ້ວ ອັນດຽວ ມັນຂາດໄປໃສ່ສອງນິ້ວ. ຟັງ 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 5 ບວກ 5 ເທົ່າໃດ? 5 ບວກ 5 ເປັນ 10. 10 ບວກ 10 10 ບວກ 10 ເປັນ 20. 20 ບວກ 20 20 ບວກ 20 ເປັນ 40. 40 ບວກ 40. ເອົາໄວ້ ເອົາໄວ້ ມັນຢູ່ຫົວ. ເອົາເທົ່າໃດແຫຼະ? 60. ຮະ 60. ເອີຍ ເທົ່າໃດ ເທົ່າໃດ ອັນທະວີ? 80. ເອີ ປ້າໄວເນາະວະ. 80 ບວກ 80 ເດ້. 80 ບວກ 80 107. ວ້າວ ວ້າວ ເທົ່າໃດ? ອີກຂ້າງໝໍລຸ້ນໃໝ່ ຕົ້ມນ້ຳມັນ. ເອີ ຂີ່ລົດ 80. ຄາແລ້ວ ຜູ້ອ້າຍກໍຄາແລ້ວບັດນີ້. ໂອ້ ບໍ່ເກັ່ງເລີຍ. ເອີ 160. ຫຼາຍຂຶ້ນກໍບໍ່ໄດ້ນະ ອັນນີ້ກໍໄດ້. 5 ບວກ 4 ເທົ່າໃດ? 5 ບວກ 4 ເທົ່າໃດ? ນັບໄດ້ອະ. ເທົ່າໃດ? ເວົ້າມາ ເທົ່າໃດບຸນທະວີ? ເກົ້າ. ໄດ້ຍັງຄາດຽວເລີຍ ຖືກເປະເລີຍ. 16 ບວກ 16 ເທົ່າໃດ? 12. ແປັບດຽວ 16 ບວກ 16 ບໍ່ ເຈົ້າຫັ້ນເວົ້າໂລດ. 12. 16 ບວກ 16 ເປັນ 42. 6 ບວກ 6 ກໍ 12. 16 16. 6 ບວກ 6 12. ເອົາ 6 ບວກ 6 12 16 ບວກ 16 ບວກ ບໍ່ໃຊ່ນະ ບອຍມັນຫາ ຈີ່ລະ ບໍ່ຈີ່ລະໃຫ້ວ່າ ເອົາພີ່ ເອົາພີ່ ໂນ ໂນ ໄມ່ແຄ ໄມ່ໃຫ້ຈີ່. ແມ່ຫຍັງ? ຂາວ. ໂອ້ຍ ແມວເອົາມາຫຼິ້ນ. ມັນຫຍອກແມວ. ພີ່ໄມ່ໃຫ້ຈີ່. ເພິ່ນເຄີຍຈີ່ກິນເດ້. ເຮົາຈະບໍ່ຢາກກໍໄດ້ເຮົາ ກະບາບມັນ. 16 ບວກ 16 ເທົ່າໃດ? ຈັກ ໂອ້ ບວກ 6 ບວກ 6 ກໍ 32 ເອີຍ ບໍ່ແມ່ນ 32. ບວກບໍ່? 15 ບວກ 15 ເດ້. 30. ນີ້ ມັນເພີ່ມມາອີກຢ່າງລະອັນເດ້ ແຕ່ຕ້ອງໄລ່ແບບນັ້ນ ປາຍມັນເດ້. ເອີ ມັນຈັ່ງ ອັນນີ້ວິທີບວກເລກຮະ 16 ບວກ 16 ກໍເປັນ 32 ເພີ່ມມາອີກຢ່າງລະໂຕ. ເງິນຈະມີ 30 ພັນຕອນນີ້. ໂດຍ. ບໍ່ໄດ້ເດ້. ເອົານະ ເບິດເລີຍ ແລ້ວຈ້ອຍ ບາດບໍ່ມີສົດເງິນ. ເອົາໃຫ້ຊ່າງ ເຮົາໄປຫາຊື້ນ້ຳສູ່ຊ່າງກິນ ມັນໄດ້ເງິນເຮົາ. ເຮົາໄປຫາພະນັນຈັບເຂົາໄດ້ ເຮົາໄປຫາພະນັນຈັບເຂົາບໍ່ດີແລ້ວ. ຊິພະນັນຫຍັງກໍມາ ມາແມ່. ໄວໄວ. ບອກມາ ຊິພະນັນຫຍັງ? ໄກ່ບໍ່? ຕ້ອງໄວໄປ. ພະນັນເລື່ອງຫຍັງ? ຕີໄກ່ບໍ່? ຢາກພະນັນເລື່ອງຫຍັງ ບອກພີ່ມາອີໜູ. ມາ ກໍ FC ເລີຍ. FC ບໍ່? ຄັນນີ້ແຫຼະອັນນະ. ແມ່ນບໍ່? ເຈົ້າຄືຈື່ ລາວຄືບໍ່ຈອດເນາະ. ລາວບໍ່ມີວຽກ. ເອີ ຕ້ອງສິບມາເລັວປະ. ລົດແກ່ງົວໝໍ້ ລູກເດີງົວຕົກລົງມາ. ເບິດແລ້ວບໍ່ ນ້ຳລາວໃຫ້ນະ? ເບິດແລ້ວ. ເອີ ຍ້ອນຂຶ້ນຟ້າເລີຍ ໄປແລ້ວ ຫາ ມັນບໍ່ບິນ. ຈັບເທື່ອກໍວ່າຈີ່ເລີຍ. ຢ່າ ຢ່າຈີ່ຂອງພີ່ອີໜູ ຫ້າມຈີ່ ເຂົ້າໃຈໄໝ? ພີ່ໄມ່ໃຫ້ຈີ່. ເຮັດນີ້ເຂົາກໍວ່າຈີ່ກິນ. ເອີ ມັນມີຫຼາຍຢູ່. ຫຼາຍເສຍຈຸ້ງໜຶ່ງຄຳ. ເອົາ ນີ້ອ້າຍໄວ້ໃຫ້ເດີ 50 ພັນ ເອົາໄວ້ຊື້ກິນເດີ. ບັກນີ້ມີແລ້ວ ບັກຫຳນ້ອຍນີ້ ແບ່ງກັນ ໃຊ້ໃຫ້ມັນເປັນປະໂຫຍດຫັ້ນແຫຼະ ຢ່າໄປຊື້ທຸກທີ. ເຮົາບໍ່ຊື້ ເຮົາກຽດ. ເອີ ປະຢັດໃຊ້ ຍາມຊຸມອ້າຍບໍ່ມາແລ້ວນະ ເຈົ້າຕ້ອງເພິ່ງຕົວເອງ ບາດນີ້ບໍ່ໄດ້ມີຜູ້ມາໃຫ້ເຈົ້າໄດ໋ ຫຳເອີຍ. ອ້າຍກໍບໍ່ຢາກເຊາະຊະ. ເອີ ຕາລາວຊິມາມື້ນີ້. ບືນບໍ່? ໂດຍ. ລາວວ່າລາວຊິມາອີກຕິ? ໂດຍ. ມາກໍເວົ້ານຳເພິ່ນແລ້ວຈົບດີແລ້ວເດີ. ເພິ່ນມາກໍໄດ້ ຄືເຈົ້າເຄີຍເວົ້າຫັ້ນແຫຼະ ແຕ່ອ້າຍກໍບໍ່ຢາກເຮັດນັ້ນເງິນຫຼາຍ ເພາະເອົາໄວ້ເກັບໄວ້ເຮັດເຮືອນເຈົ້ານີ້ກໍຢ້ານບໍ່ແລ້ວ ນີ້ກໍຍັງຊິບໍ່ພໍແຫຼະ. ຈັ່ງວ່າກັນ ຢູ່ດີມີແຮງ ເມືອປ້າເດີ. ສະບາຍດີ ສະບາຍດີເດີພີ່ນ້ອງເດີ ມານັ່ງຄຸຍກັບນ້ອງໆເພິ່ນ ຢູ່ທົ່ງໄຮ່ທົ່ງນາພີ່ນ້ອງເອີຍ. ວັນນີ້ລຸງຈະໃຫ້ລຸງສອນວ່າເຮົາຕິດໜີ້ລາວເດ້. ຕິດໜີ້ອ້າຍແຊຕ່າງຫາກດອກ ບໍ່ໄດ້ຊິເອົາໃຫ້ ຕິດໜີ້ລາວ 100,000 ບໍ່? ມື້ອື່ນກໍໄດ້ ອ້າຍມາກ່ອນ. ດຽວໃຫ້ລາວ. ໂອ້ ລົດສາຍທາງກໍໄດ້ຫຼາຍພີ່ນ້ອງເອີຍ. ລາວຈ່າຍໃຫ້ກ່ອນ. ຄ່າຫຍິບແຍງຕິ? ໂດຍ ລູກຄ້າໄປເອົາຕໍ່ ເພາະວ່າເງິນນະ 50 ເພາະວ່າຄ້ອນໜຶ່ງມັນຂາຍ 70 ເອງ. ເອົາເງິນລາວອອກ ພັນວ່າ 20 ພັນ ຈ່າຍຄ່າຫຍິບແຍງກໍ 80. ລາວກະຖືພາ ເພາະວ່າ ຮະ? ລາວຫຍິບຍາກ ລາວຖືພາ. ເມຍລາວນະ? ເມຍຜູ້ລຸງຜູ້ມານະ? ປໍ ຍັງຊິໄດ້ລູກນ້ອຍຢູ່ບໍ່ນະ? ໄດ້ໂຕລາວຫຍິບແຍງ ໂຕລາວມາທາງນ້ຳນະເດ້ ໂຕລາວມາທາງນ້ຳໃຫ້ເຮົານະ. ລຸງໜອມ. ໂດຍ. ເມຍລາວ. ໂດຍ. ໂຕຍັງທ້ອງຢູ່. ໄດ້ລູກນ້ອຍອີກແລ້ວເນາະ. ໄປ ເຂົ້າພັກຜ່ອນຊະ ເຈົ້າກໍໄດ້ ດຽວຈັ່ງວ່າກັນ. ຢູ່ດີມີແຮງ ມື້ອື່ນເຈີກັນ. ໃຫ້ກະຊາມເອົາມາປົກ ໃຫ້ກິນເຂົ້າແລ້ວລະ. ປົກຫຼາຍເທື່ອຍັງບໍ່ເປັນເລີຍ. ປົກໄວ້ ປົກໄວ້. ມັນຢູ່ຈົນຊິໝຸ່ນເລີຍ. ໂອ້ ເອົານະ. ເປັນຫຍັງກະຊາມ ອັນໃດໄດ້ຄົກຈະເກັບໄວ້ເດີຫຳເດີ. ອັນນີ້ ນີ້ໄຟນີ້ກະດຶງມາພີ້ໃສ່ອີກອັນໜຶ່ງຫຳ. ໄຟນີ້ໃຫ້ມັນຮຸ່ງທາງ ຄືບໍ່ໄປຢູ່ພຸ້ນນະ. ເອົາມາ ມາພີ້ ອັນພີ້. ເຮົາບໍ່ໄດ້ສູງໄດ໋ນະ. ໄດ້ຢູ່ດອກ ແຕ່ວ່າໃຫ້ມັນຮຸ່ງທາງໜ້າທາງຫຼັງ ໂອເຄ ມັນຈັ່ງບໍ່ເປັນຕາຢ້ານ. ໂອເຄ ອັງເກີມ ໃຫ້ມັນແຈ້ງເບິດທັງສອງຝັ່ງ. ໂອເຄ ກໍບໍ່ເປັນຕາຢ້ານ ບາດນີ້ມັນແຈ້ງເບິດແລ້ວເດ້. ຍັງຢ້ານຄືເກົ່າຢູ່. ບໍ່ ຕອນນັ້ນເດ້ ໃຫ້ເບິ່ງ ຈະເບິ່ງຢູ່ ອັນນີ້ຄັກຢູ່ບໍ່? ບໍ່ຕົກບໍ່? ຕົກ. ແປະໄວ້ຊື່ໄດ້ນະ ເອົາຂະຫຍັບເຂົ້າໃນອີກກໍໄດ້. ເວົ້າກ່ອນ ມັນຈະແຈ້ງຄືເຈົ້ານີ້ ກໍບໍ່ເປັນຕາຢ້ານບາດນີ້ ໄຄຢູ່ດອກພີ່ນ້ອງເອີຍ. ພຸ້ນ ລັອກເຮືອນເຈົ້າດີເດີ ບໍ່ຕ້ອງນອນນອກກະຢ່າ ມັນຈັ່ງອັນນັ້ນພີ່ນ້ອງເອີຍ. ບັນຍາກາດຊ່ວງຄ່ອຍຄ່ຳລົງແລງເດີພີ່ນ້ອງເດີ. ບ່າວລີກໍຢູ່ນຳນ້ອງໆເພິ່ນ ມານັ່ງຄຸຍອຸ່ນເຮືອນອຸ່ນຊານ ອຸ່ນເຄື່ອງຢູ່ເຮືອນນ້ອງເພິ່ນນີ້ແຫຼະ. ບັນຍາກາດຊ່ວງຄ່ຳໆ ໄປ ຂໍໂຕເດີນທາງກ່ອນ ບ່າວລີກໍໄດ້. ຢູ່ດີມີແຮງໂຊກໝານ ມື້ອື່ນຈັ່ງວ່າກັນ. ຊ່າງເພິ່ນກໍບໍ່ມາມື້ນີ້ ມື້ອື່ນພຸ້ນແຫຼະ ຈັ່ງວ່າດຳເນີນການຕໍ່. ໂຊກໝານລ່ຳລວຍ ແນວໃດກໍຈັ່ງວ່າກັນພີ່ນ້ອງ. ບາຍບາຍ. ນີ້ກໍເຮືອນຊານເຮົາເນາະ ໂດຍ ອີເກິ່ງກໍໄດ້.